ເພິ່ນກໍວ່າ ໂອ້ຍ ບໍ່ຕ້ອງຢູ່ເດີ ຄັນຢູ່ແລ້ວບໍ່ປອດໄພໃດຊັ້ນນະ. ເອົ້າ ຄັນຊັ້ນຊິບໍ່ຢູ່ແນວໃດ ເງິນດອນໜຶ່ງກໍບໍ່ມີ ໂດລາໜຶ່ງກໍບໍ່ມີ ຊິໄປແນວໃດ ໄປຄ້ຳ. ໂອ້ຍ ວ່າຊັ້ນ ຊິເອົາໃຫ້ພໍຂ້າມຂອງນະ. ກໍເລີຍວ່າໄດ້ເງິນພໍຂ້າມຂອງວ່າຊັ້ນ ໄປຄ່າເດີນທາງຫັ້ນນະ. ແລ້ວກໍມາ ບັດນີ້ຫຼັງຈາກໄດ້ມາແລ້ວ ກໍເລີຍວ່າຕ້ອງພາເພິ່ນໜີ ເພາະວ່າເປັນຫຍັງວ່າຊັ້ນ ຢາກໃຫ້ວ່າ ໂອ້ ເກີດມາເປັນເມຍເຮົາຊາດດຽວເນາະ ລູກເຮົາຊາດດຽວນີ້ ຕ້ອງໃຫ້ໄປເບິ່ງແສງສະຫວ່າງນຳໝູ່ຊັ້ນນະ. ກໍເລີຍໄດ້ຕັດສິນໃຈວ່າໄປຊະ. ອີກຄືວ່າຜູ້ເພິ່ນມັນຢາກໄດ້ເຮືອນເຮົານີ້ ເພິ່ນກໍວ່າ ໂອ້ ເພິ່ນກໍຊ່ອຍເລັກໆນ້ອຍໆ ຄ່າເດີນທອກເດີນທາງມາຫັ້ນນະ ເຮົາກໍໄປຊະ ຄັນບໍ່ເຊັ່ນນະບໍ່ປອດໄພເດີ. ຄວາມເວົ້າຂອງເພິ່ນນີ້ນ້ອຍ ແຕ່ວ່າມີຄວາມໝາຍຫຼາຍເດ້. ເພາະເພິ່ນຢູ່ໃນສູນກາງ ກົມການເມືອງວ່າຊັ້ນໄປ. ເພິ່ນຮູ້ວ່າໃຜຊິເຮັດຫຍັງໃຫ້ໃຜ ເພິ່ນກໍຮູ້ຊັ້ນນະ. ໝາຍຄວາມວ່າເຮົາບໍ່ປອດໄພລະ. ຄັນເຈົ້າບໍ່ໜີແລ້ວ ກໍແປວ່າກະ ມັນກໍບໍ່ຕ້ອງ ຂ້ອຍບໍ່ຮັບປະກັນຊັ້ນນະ. ມັນເປັນເຊັ່ນນອກ ກໍເລີຍວ່າເຮົາມາຊັ້ນນະ. ຄັນບໍ່ໜີນີ້ຢ້ານບໍ່ປອດໄພຊັ້ນນະ ກໍເລີຍພາກັນໜີຊັ້ນນະ. ກໍມາຊັ້ນດອກ. ແຕ່ວ່າສະເພາະຜູ້ອື່ນນະ ກະເຮົາກໍມີເຫດຜົນຂອງໃຜຂອງລາວຫັ້ນແຫຼະ. ອັນນີ້ມັນເປັນອັນນັ້ນ. ກໍເລີຍໄດ້ມາ ກໍມີອຸປະສັກແທ້ໆ ເກືອບເຂົາຊິຂ້າແລ້ວ ຢູ່ຝັ່ງລາວກໍໄດ້ກໍ ເພາະວ່າເວລາລົງປຶບ ມັນກ້ອງຫຼອນໃດ໋. ຢູ່ຫົວເຮືອກໍກ້ອງຫຼອນ ທາງຫຼັງເຮືອກໍກ້ອງຫຼອນໃດ໋. ໃສ່ໝວກແງບຄັກແນ່ໃດ໋. ແລ້ວເປັນຖານ ກູຕາຍຄັກ ບັດນີ້ມັນຈະເອົາກູໄປໃສ ອັນນີ້ວ່າຊັ້ນແຫຼະ. ໄປຕຶດໆໆ ມື້ໜຶ່ງລະໄປຢຸດຢູ່ໃດ໋ ໂລຕາ ຄົນເຮົານີ້ນະ ທຳມະດາ ຄັນມັນຊິຂ້າເຮົານີ້ ເຮົາກໍເບິ່ງຕາກໍຮູ້ໄດ້ເນາະ ວ່າຊັ້ນໄປ. ຄົນເຮົານີ້ນະ ເບິ່ງແສງຕາກໍຮູ້ວ່າ ໂອ້ ຫຼານນີ້ຮັກລຸງນີ້ສ່ຳໃດ ຊັງລຸງສ່ຳໃດ ຊິຂ້າລຸງ ເຮົາກໍບໍ່ເບິ່ງອອກຢູ່ເດ້ເນາະ. ໂອ້ຍ ອັນນີ້ມັນຊິຂ້າແທ້ໆນີ້ ທັງສອງຄົນ ໄປປຶກສາຫາລືກັນແຫຼະ. ລົງມາແລ້ວກໍ ເພິ່ນນີ້ກໍ ລຸງບໍ່ຄຶດຮອດຊ້ຳ ຍາແມ່ສີເມືອງກໍ ເພິ່ນນີ້ຄຶດຮອດເດ້. ກໍເລີຍເອີ້ນຄຶດຫານາແມ່ສີເມືອງ ແລ້ວກໍເອົາເຂົ້າຈີ່ ມີເຂົ້າຈີ່ແຊນວິດຢູ່ນີ້ແຫຼະ ແລ້ວປ່ຽນໃຈເດ້ ແລ້ວຂ້າມໃຫ້ ປ່ຽນ ເອົາໄປວ່າຊັ້ນ. ເພາະວ່າໂຕສຳຄັນມັນມີແນວນີ້ຕື່ມເດ້ ກໍເຂົາເຈົ້າຊິເປັນຢ່າງນີ້ ບາດແລ້ວເວລາໄປຫັ້ນ ຂໍໃຫ້ເຂົາເຈົ້າເຄິ່ງໜຶ່ງສາກ່ອນ ອັນໃນຈຳນວນ 15,000 ນີ້ກໍໃຫ້ແຕ່ 7,500 ບາດ. ແລ້ວຫຼັງຈາກທີ່ວ່າຂ້າມວິດແລ້ວ ຈັ່ງຄ່ອຍຊິເອົາເງິນ 7,500 ນີ້ບາດໃຫ້ ເພາະວ່າເປັນສັນຍາກັນແນວນີ້. ເວລາຊິໄປ ເອົາໄວ້ເງິນໄວ້ນ້ອງສາວ ມີເຈ້ຍໃບໜຶ່ງ ເຮົາຈີກປັບຊີ້ນະ ຈີກນີ້ນະ. ສະນັ້ນເຮົາຕ້ອງເອົາເຈ້ຍຕົວນີ້ຕິດນຳເຮົາ ແລ້ວສ່ວນໜຶ່ງເອົາໄວ້ນຳນ້ອງສາວ. ສະນັ້ນລະໝາຍຄວາມວ່າ ເວລາຜູ້ໃດເອົາເຈ້ຍຕົວນີ້ມາແມັດໃສ່ຕົວນີ້ໄດ້ນະ ລະເອົາເງິນໃຫ້ເຂົາ 7,500 ບາດ. ຊັ້ນໄປ ເຮົາຈີກນີ້ມັນຊິໄປທາງໃດເຮົາບໍ່ຮູ້ເດ້ເນາະ. ຊັ້ນນະ ກໍເລີຍວ່ານັ້ນເອົາໄປເນຍ ແລ້ວກໍບອກວ່າ ດຽວຫຼັງຈາກນັ້ນມາແລ້ວ ຂ້ອຍມີຂອງນີ້ ເຈົ້າຈັ່ງຄ່ອຍໄປ ເພາະວ່າເຮົາກໍມີພວກພີ່ນ້ອງເດ້ ໄດ້ເຈ້ຍຕົວນັ້ນມາ ຈະມາແມັດຈັ່ງຄ່ອຍໄດ້ ເຂົາເຈົ້າກໍຢາກໄດ້ເງິນນຳເຮົາເດ້ ວ່າຊັ້ນໄປ ຊັ້ນນະ. ກໍເລີຍໄປພຸ້ນກໍ ໂອ້ຍ ກໍຫຍຸ້ງໃຫຍ່ ກໍຈົນຊິຂ້າຕື່ມ ກໍສີ່ແມ່ລູກນີ້ ເຂົາເຈົ້າຊິຂ້າແລ້ວໃດ໋ ເຂົາເຈົ້າເອົາລົງໄປແຄມຂອງແລ້ວເດ້ ຕຳຫຼວດພູທອນນະ ມັນມີປືນກາຣາບິນ ແລະ ມີຫອກພ້ອມ ຊິຍິງແລ້ວນະ. ຕົວເອງນີ້ກໍໄດ້ສູ້ຢູ່ ຂ້ອຍເປັນຕຳຫຼວດໃດ໋ ຂ້ອຍມາໄດ້ສຳມະນາ ໂອ້ຍ ໄມ່ໄດ້ ໄມ່ໄດ້ຢູ່ເດ້. ເປັນຄົນໄທຫວາ? ເປັນຄົນໄທ ຕຳຫຼວດ ຕຳຫຼວດພູທອນ. ເຂົາເຈົ້າຂຶ້ນໄປປຶບ ເຂົາເຈົ້າເອົາໂລດເດ້. ໄປປຶບ ກໍພໍຜູ້ຮ້າຍສາກ່ອນຫັ້ນໄປ ມັນວ່າ ໂອ້ຍ ມາອະໄລ ຊັ້ນ ຜົມຕ້ອງການເງິນ ເອົາເງິນໃຫ້ຕື່ມ 500. ຕໍ່ມານັ້ນມີໄວ້ ອັນນັ້ນ ນາລິກາ ກໍເອົານາລິກາໃຫ້ຕື່ມ. ມັນກໍບອກໃຫ້ຂຶ້ນໄປເທິງພຸ້ນນະ ກໍຂຶ້ນໄປ ຕຳຫຼວດ ພໍຕຳຫຼວດສອງຄົນນີ້ ກໍຄືເຮົາຮູ້ແຫຼະໄປ ຄັນນີ້ບໍ່ແມ່ນວ່າຂາຍໜ້າຂາຍຕາເພິ່ນດອກ ຢູ່ເມືອງໄທດຽວນີ້ຊຸມື້ນີ້ກໍ ເຈົ້າໜ້າທີ່ນະ ເຄິ່ງໜຶ່ງກໍພໍແຕ່ໄດ້ ກໍຫາໄດ້ແນວໃດກໍເອົາຊັ້ນໄປ. ຊັ້ນນະ ເລື່ອງ ກໍບໍ່ແມ່ນເວົ້າເພິ່ນໝົດທຸກຄົນເນາະ ກໍຂ້າມຕອນສວາຍໃດ໋ 9 ໂມງເຊົ້າ. ເພິ່ນວ່າດຽວນີ້ຫັ້ນ ຄັນວ່າແມ່ນເຮົາໄປແລ້ວ ເຮົາຕ້ອງໄປຕອນສວາຍ ອັນນີ້ກໍຢາກມາຕອນສວາຍແທ້ໆ ຄັນຂ້າອາດຊິໄດ້ເຫັນໜ້າເຫັນຕານະ. ແລ້ວບັດນີ້ເພິ່ນກໍນັດ 9 ໂມງເຊົ້າ ອັນນີ້ກໍແມ່ລູກກັບພໍ່ຮັກ ອັນ ຜົວເມຍກັບລູກສາມຄົນກໍເປັນຫ້າຄົນຫັ້ນແຫຼະ. ແລ້ວກໍຄືເພິ່ນວ່ານີ້ແຫຼະ ແລ້ວກໍໄດ້ສັນຍາກັນວ່າເລື່ອງເງິນຫັ້ນໃຫ້ຢູ່ ແຕ່ວ່າອັນນ່າ ເອົາເຄິ່ງໜຶ່ງກ່ອນ ແລ້ວບັດນີ້ເຄິ່ງໜຶ່ງນີ້ເອົາໄວ້ນຳນ້ອງສາວ. ນ້ອງສາວນີ້ຢູ່ໃສ? ນ້ອງສາວຍັງຢູ່ເມືອງລາວ. ຢູ່ເມືອງລາວພຸ້ນ. ແມ່ນ ເພິ່ນກັບໄປເອົາຢູ່ພຸ້ນ. ໃຫ້ເພິ່ນກັບໄປເອົາຢູ່ພຸ້ນ. ຄັນວ່າເອື້ອຍນີ້ຮັກບໍ່ຕາຍ ແລ້ວຈີກເຈ້ຍຄືເພິ່ນວ່ານີ້ແຫຼະ ເອື້ອຍນີ້ຖືເຈ້ຍນີ້ໄປ ແລ້ວໃຫ້ເພິ່ນນາຍເຮືອນີ້ນະມາເອົາອັນນີ້ ແລ້ວເອົາເງິນໃຫ້ເພິ່ນ. ແລ້ວກໍບັດນີ້ເຂົາເຈົ້າກໍໄປແລ້ວ ກໍຕົກລົງກັນວ່າແນວໃດ ເອົາແນວນັ້ນກໍເອົາ ກໍໄປ. ຄັນໄປແລ້ວ ໄປຮອດວ່າຟາກນັ້ນຊິຂ້າມແຫຼະ ແລ້ວເຂົາເຈົ້າລະຢຸດຟາກນີ້ນະ ຟາກລາວເຮົານີ້ນະ. ເຂົາເຈົ້າລະບໍ່ພາເຂົ້າ ບໍ່ພາຂ້າມ ບໍ່ພາຂ້າມ ແລ້ວເຂົາເຈົ້າກໍຂຶ້ນເມືອລົມກັນຢູ່ປ່າພຸ້ນແຫຼະ. ບໍ່ຮູ້ວ່າເວົ້າຫຍັງ ແລ້ວກໍໜ້າຮ້າຍເອົາແທ້ເອົາວ່າ. ແລ້ວແມ່ປ້ານີ້ກໍວ່າ ໂອ້ຍ ນ້ອງເອີຍ ວ່າຊັ້ນ ຈັ່ງໃດເຮົາກໍໄດ້ເປັນພີ່ເປັນນ້ອງ ຊະຕາເຮົາມາຫາກັນແລ້ວ. ຄັນວ່າແມ່ນເອື້ອຍຮັກໄປຫັ້ນນະ ຮັກວ່າອັນຕະຫຼອດປອດໄພຫັ້ນນະ ກໍບໍ່ລືມບຸນລືມຄຸນດອກເດີນ້ອງເດີ ກໍວ່າຊີ້ແຫຼະ. ຈັ່ງໃດກໍຕາມ ມື້ນີ້ເຮົາມາຫາກັນນີ້ກໍເປັນພີ່ເປັນນ້ອງກັນສາກ່ອນ ກິນເຂົ້ານຳເອື້ອຍຈັກຄຳ ກໍວ່າຊີ້ ກ່ອນເຮົາຊິຈາກກັນນະ ກໍວ່າຊີ້ແຫຼະ. ແລ້ວວັນນີ້ຫັ້ນເຂົາກໍກິນເຂົ້ານຳກໍ ເຂົາກໍຊິຫິວແດ່ ເພາະວ່າຄ່ຳ 9 ໂມງ ປະມານນັ້ນ 11 ໂມງເຄິ່ງ 12 ໂມງ ຫິວແລ້ວເດ້. ມາກິນເຂົ້ານຳກ່ອນ ຈັ່ງໃດກໍນຳຮັກນຳແພງໄວ້ເດີ ຄັນວ່າເອື້ອຍຮັກບໍ່ຕາຍ ກໍມີມື້ໜຶ່ງເຮົາເຫັນໜ້າກັນ ແລ້ວກໍຂໍໃຫ້ເປັນພີ່ເປັນນ້ອງຫັ້ນນະ. ມາກິນນຳກັນກ່ອນນີ້ ມາກິນນຳເອື້ອຍກ່ອນ. ເຂົາເຈົ້າກໍມາກິນຈົບເຈືອ ມາກິນເຂົ້າແລ້ວໃຈລະປ່ຽນນະ ປ່ຽນແລ້ວກໍຄືວ່າເປັນຕາອີ່ຕົນສົງສານເຮົານີ້ແຫຼະ. ກໍເລີຍວ່າ ເອີ ວ່າຊັ້ນ ຝັ່ງນັ້ນເຂົາເຈົ້າວ່າບອກນັດກັນວ່າອີ່ແມ່ຢູ່ຝັ່ງນັ້ນຫັ້ນ ລາວກໍຍັງບໍ່ເຫັນ ແຕ່ແນວໃດກໍຕາມເນາະ ນັດໂມງລະ ຊິເຂົ້າໄປເບື້ອງນັ້ນນະ ມັນທັນໂມງຊະເນາະ ເຂົາລະວ່າຊີ້. ໂອ້ ເອົາ ຄັນແນວວ່າເອື້ອຍໄປຮອດຝັ່ງນັ້ນເລີຍ ແນວໃດກໍແນວໃດແຫຼະ ເຂົາວ່າຊີ້. ບັດນີ້ເຂົາເຈົ້າລະພາໄປ ຄັນພາໄປແລ້ວກໍຂ້າມ ຂ້າມແລ້ວ ແລ້ວກໍຄືເພິ່ນເລົ່າມານີ້ແຫຼະ ໄປເຈີນັ້ນເຈີນີ້. ບັດໄປແລ້ວເຫັນເພິ່ນເຈົ້າໜ້າທີ່ນະ ກໍຕົກໃຈເລີຍເນາະ ກໍບໍ່ຮູ້ວ່າຫຍັງຊິເກີດຂຶ້ນ. ເຮົາກໍວ່າແມ່ນເອົາແຕ່ທຳມະ ເອົາຄວາມດີເຮົານີ້ເວົ້າເອົາແຫຼະ ຄັນຕາຍກໍຈຳເປັນຕາຍແລ້ວກໍຂໍຮ້ອງເພິ່ນເນາະ. ແລ້ວກໍເລີຍວ່າໄດ້ໄປຮອດ ຄັນໄປຮອດຝັ່ງນັ້ນແລ້ວ ຕອນໄລຍະເຂົາເຈົ້າຊິຂ້າຫັ້ນນະ. ບາດນີ້ເມືອແລ້ວ ບັດນີ້ມົມໂຈນຜູ້ນັ້ນແລ້ວ ມົມໂຈນຜູ້ວ່າໂຕນຂ້າມໄປແລ້ວ ແລ້ວລາວວ່າ ອັນຢາກໄດ້ເງິນ 500 ໂອ້ຍ ລະ 500 ກະຈົກແຫຼະ ມີຢູ່ໃສກໍເອົາໃຫ້ເພິ່ນ. ແລ້ວບັດນີ້ສະວ່າເຫັນລູກຊາຍໃຫຍ່ ເຈົ້າລັດຕະນະນີ້ ມີໂມງ ຢາກໄດ້ໂມງໜ່ວຍນັ້ນ ກະຈົກໃຫ້ເພິ່ນ ເພິ່ນຢາກໄດ້ຫຍັງກໍໃຫ້ເພິ່ນ. ລາວວ່າໃຫ້ໄປທາງນີ້ ໄປທາງນີ້ຊິປອດໄພ ສວນອັນປ່າ ເຂົາເຈົ້າເຮັດສວນທາງທ່າຫັ້ນນະ. ກໍໄປ ບັດໄປແລ້ວໄປເຈີຕຳຫຼວດນັ້ນອີກ ຕຳຫຼວດຫຍັງ ຕຳຫຼວດອັນພູທອນ ພູທອນເນາະ. ອັນນັ້ນເພິ່ນຊິເອົາເງິນເອົາຄຳຫັ້ນນະ. ແລ້ວບັດນີ້ວ່າ ມາ ມີອະໄລໄໝ ມີອະໄລໄໝ ກໍວ່າ ໄມ່ມີ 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 ເຂົາກໍແກ່ ເຂົາກໍເບິ່ງ. ແລ້ວບັດນີ້ເຂົາວ່າ ມາທາງນີ້ ມາທາງນີ້. ບັດນີ້ແມ່ລູກກັບລູກສາມຄົນກໍປ່ອງລົງໄປ. ບັດນີ້ເພິ່ນຜູ້ນີ້ລະບໍ່ລົງ ບໍ່ລົງແຄມຂອງຫັ້ນນະ ຢ້ານເຂົາຂ້າເດ້. ເພິ່ນກໍເລີຍວ່າ ໂອ້ ເພິ່ນຂຶ້ນເມືອວ່າ ລົງມາຊິ ລົງມາຊິ ໄມ່ຮູ້ເຫລອ ໄມ່ຮູ້ພາສາໄທເຫລອ. ອັນນີ້ແຮງຂຶ້ນ ແຮງເວົ້າເພິ່ນແຮງຂຶ້ນເທິງ. ແລ້ວອັນນີ້ແຮງເຂົາໄລ່ລົງໄປແລ້ວ. ບັດນີ້ເຂົາຊິແທງຢູ່ຫັ້ນ ເຂົາຊິຂ້າຢູ່ຫັ້ນ ເປັນໝູ່ເລີຍ. ແລ້ວເພິ່ນນັ້ນເຮັດບໍ່ຮູ້ ເຮັດຄືຄົນເສຍຫົວ ຍ່າງຂຶ້ນເທິງ ຊິຂຶ້ນຝັ່ງ. ເຮົານີ້ເຂົາໄລ່ເດ້ ເອົາປືນໄລ່ໃຫ້ເຮົາລົງແຄມນ້ຳເດ້. ຕຳຫຼວດມີສອງຄົນ ແຍກກັນແລ້ວແມ່ນບໍ່? ແຍກກັນແລ້ວ ເຂົາໃຫ້ແຍກເດ້ ແປວ່າເພິ່ນນີ້ແຍກ ເຂົາບໍ່ໃຫ້ແຍກດອກ ແຕ່ເພິ່ນໃຫ້ແຍກ. ກໍຈັ່ງວ່າ ຕາແກ່ໄມ່ຮູ້ເລື່ອງ ໄມ່ຮູ້ພາສາໄທເຫລອ ເຂົາກໍວ່າຊີ້. ນີ້ກໍວ່າບໍ່ສົນ ອັນນີ້ກໍຂຶ້ນເທິງຫັ້ນນະ ກ່ອນວ່າຊິໄປ. ແລ້ວບຶດໜຶ່ງຫັ້ນ ແລ້ວກໍແມ່ນໂຊກເຮົາເນາະ. ແລ້ວເພິ່ນຫັ້ນກໍເລີຍວ່າມີອັນ ຕສດ ເນາະ ຕຳຫຼວດ ເພິ່ນ ຊາຍແດນ ຕຳຫຼວດຊາຍແດນຫັ້ນນະ ແລ້ວລົງມາເປັນຫົກເຈັດຄົນພຸ້ນເນາະ ລົດກະບະໜຶ່ງ ເພິ່ນມານຳ. ແລ້ວພວກອັນທີ່ວ່າໂຈນສອງຄົນວ່າເປັນຕຳຫຼວດພູທອນ ແລ່ນເຂົ້າປ່າເລີຍ ລີ້ເດ້ ເຂົາເຈົ້າລີ້ເຂົ້າປ່າເລີຍເດ້. ເຂົາເຈົ້າລະວ່າຊີ້ ໂອ້ ມາແລ້ວນະ ມາແລ້ວນະ ອັນເຈົ້າໜ້າທີ່ມາແລ້ວ ເຈົ້າໜ້າທີ່ມາແລ້ວ. ແລ້ວເຂົາລະຫຼົບເຂົ້າປ່າ ພວກສອງຄົນຫັ້ນນະ. ແລ້ວພວກເພິ່ນຫັ້ນມາແຕ່ນັ້ນລະມາຮຸບເອົາຊັ້ນນະ. ແລ້ວເພິ່ນກໍເອົາໄປລ້ຽງໄປເກືອຢູ່ນຳເພິ່ນຫັ້ນ. ຊື່ເພິ່ນແມ່ນ ຜູ້ກອງທອງໄມ້ ຜູ້ກອງທອງໄມ້ເນາະ. ແມ່ນ ໄດ້ພັນຕຳຫຼວດໂທ.